ܫܠܡܐ ܠܘܟܘܢ ܝܠܘܦ̈ܐ ܝܕܝܕ̈ܐ، ܚܕܐ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ ܓܘ ܚܕ ܕܪܫܐ ܐܚܪܢܐ. طبعا ܕܪܫܐ ܕܐܕܠܐ ܫܩܠܢ ܒܘܬ ܥܘܬܪܐ ܡܝܗܝܐ ܓܘ ܝܒܫܬܐ ܕܝܘܪܘܦ. ܐܡܪܢ ܥܘܬܪܐ ܡܝܗܝܐ ܝܠܗ ܗܘܫܐ ܢܗܪ̈ܐ ܘܝܡܬ̈ܐ، ܘܫܩܠܢ ܐܢܢܩܝܘܬܐ ܕܢܗܪ̈ܐ، ܐܡܪܢ ܦܝܫܝ ܡܘܦܠܚܐ ܩܐ ܡܫܢܝܬܐ ܘܩܐ ܡܘܠܕܬܐ ܕܬܘܩܦܐ ܟܗܪܒܝܐ. ܝܡܬ̈ܐ، ܐܡܪܢ ܫܡܬ̈ܐ ܕܝܡܬ̈ܐ، ܘܐܡܪܢ ܡܐ ܐܝܬ ܦܘܪܫܘܢܝܐ ܒܝܢ ܝܡ̈ܐ ܘܝܡܬ̈ܐ، البحر والبحيرات. ܐܡܪܢ ܝܡܬ̈ܐ ܝܢܐ مطوق ܗܘܝ، ܠܝܬ ܠܗ اتصال ܒܚܠܛܐ ܒܚܕ معبر ܝܢ ܚܕ ܡܥܠܢܐ. ܝܡ̈ܐ ܠܐ، بحار ܠܐ، ܐܢܝ ܡܚܕܝ ܠܗ ܝܡܐ ܚܘܪܐ ܡܨܥܝܐ، ܡܚܕܝ ܠܗ ܝܡܐ ܕܒܠܛܝܩ، ܝܡܐ ܓܪܒܝܝܐ، ܟܠܝܗܝ ܐܝܬ ܠܗ ܒܪܩܩܐ ܥܘܒܐ، خليج، ܐܘ مضايق ܡܨܝ ܥܒܕܝ اتصال ܒܝܗܝ، ܘܒܐܘܪܚܐ ܕܝܗܝ ܡܡܛܝ ܠܗ ܩܐ ܐܘܩܝܢܘܣ. ما يخص ܐܕܝܘܡ ܕܪܫܢ ܝܠܗ ܡܨܚ ܐܡܪܚ ܩܠܝܡܐ ܕܝܥܝܬ̈ܐ ܟܝܢܝܬ̈ܐ ܓܘ ܝܘܪܘܦ. ܡܐ ܝܠܗ ܐܢܢܩܝܬ ܫܘܐܠܐ، ܡܐ ܝܠܗ ܐܢܢܩܝܬ ܫܘܐܠܐ، ܡܐ ܝܠܗ ܐܢܢܩܝܬ ܩܠܝܡܐ ܕܝܥܝܬ̈ܐ ܟܝܢܝ̈ܐ ܓܘ ܝܒܫܬܐ ܕܝܘܪܘܦ. ܡܐ ܝܠܗ ܐܢܢܩܝܬ ܩܠܝܡܐ ܕܝܥܝܬ̈ܐ ܓܘ ܝܒܫܬܐ ܕܝܘܪܘܦ؟ ܐܝܬ ܡܘܥܒܪܐ ܝܠܗ موضوع ܡܠܘܐܐ ܕܩܠܝܡܐ ܡܘܙܓܝܐ، ܩܠܝܡܐ ܕܝܥܝܬ̈ܐ ܟܝܢܝ̈ܐ، ܝܥܢܝ ܡܨܚ ܐܡܪܚ، هل ܐܝܬ ܚܕ تشابه، هل ܐܝܬ ܚܕ ܐܣܘܪܐ ܒܝܢܬܝܗܝ؟ ܠܚܕ ܣܚܐ، نعم، لحد ما، ܗܐ. لأن ܠܐ ܡܢܫܘܬܘܢ، ܐܚܢܝ بالنسبة ܠܝܥܝܬ̈ܐ ܟܝܢܝܬ̈ܐ، ܐܚܢܝ ܕܐܟܝ ܝܠܗ تعريف ܕܝܢ؟ ܝܥܝܬ̈ܐ ܟܝܢܝܬ̈ܐ ܝܢܐ ܝܥܝܬ̈ܐ ܕܪܘܝ ܕܠܥܒܪܬܐ ܕܒܪܢܫܐ ܓܘܝܗܝ. بالنسبة ܠܐܣܘܪܐ ܕܐܝܬܢ ܒܝܢ ܝܥܝܬ̈ܐ ܟܝܢܝܬ̈ܐ ܩܠܝܡܐ ܡܘܙܓܝܐ، ܚܙܝ ܕܐܟܝ ܝܠܗ ܗܘܝܐ، ܟܡܐ ܐܝܬ ܡܥܒܕܢܘܬܐ ܕܩܠܝܡܐ، ܝܥܢܝ ܡܨܚ ܐܡܪܚ ܥܒܘܕܐ ܝܢ ܣܛܘܟܣܐ ܡܘܙܓܝܐ ܥܠ ܪܘܝܬܐ ܕܐܢܝ ܐܕܫ̈ܐ ܡܢ ܝܥܝܬ̈ܐ ܟܝܢܝܬ̈ܐ. ܐܢܕܝ ܡܢ ܡܛܪܐ، ܡܢ ܬܠܓܐ، ܡܢ ܕܪܬ ܚܝܡܘܬܐ، ܒܨܘܪܘܬܐ ܕܝܗ، ܪܡܘܬܐ ܕܝܗ، ܡܨܚ ܐܡܪܚ ܪܛܝܒܘܬܐ. ܗܠܒܬ ܐܝܬ ܠܗ ܡܨܚ ܐܡܪܚ ܐܣܘܪܐ ܒܐܕܫܢܬܐ ܝܢ ܙܢܢܝܘܬܐ ܕܝܥܝܬ̈ܐ ܟܝܢܝ̈ܐ ܕܐܝܬܢ ܥܠ ܫܛ ܐܪܥܐ. ܐܢܕܝ ܝܢܐ ܓܠܠ̈ܐ، ܥܙܒ̈ܐ ܝܢܐ، ܥܘ̈ܐ، ܡܨܚ ܐܡܪܚ ܟܠ ܐܢܝ ܡܚܘܓܒܢܐ ܝܢܐ ܥܠܬܐ، ܝܥܝܬ̈ܐ ܟܝܢܝ̈ܐ. ܝܥܢܝ ܚܕ ܐܝܬܠܢ ܠܐܟܐ ܡܫܢܐ، ܚܕ ܫܡܢ̈ܐ، ܚܕ ܐܝܬܠܢ ܩܠܝܡܐ ܕܬܢܕܪܐ، ܐܘ ܡܨܚ ܐܡܪܚ ܝܢܐ ܩܠܝܡܐ ܕܬܢܕܪܐ، ܚܕ ܩܠܝܡܐ ܬܢܕܪܐ. ܩܠܝܡܐ ܕܬܢܕܪܐ ܝܥܝܬ̈ܐ ܟܝܢܝܬ̈ܐ ܓܘ ܕܝܗ ܝܢܐ ܡܨܚ ܐܡܪܚ، ܝܥܢܝ ܓܪܒܝܝܐ ܝܠܗ، ܩܠܝܡܐ ܓܪܒܝܝܐ ܝܠܗ، ܡܨܚ ܐܡܪܚ ܬܠܓܐ ܗܘܐ ܟܣܝ ܠܢ ܫܘܦܢ̈ܐ، ܝܥܢܝ ܟܠܝܗܝ ܫܘܚܠܦܐ ܕܫܢܬܐ. ܐܚܢܝ ܒܣ ܠܝ ܗܡܢܐ ܒܣ ܫܡܐ ܕܝܗ، ܫܡܐ ܕܝܗ تفاصيل ܐܚܪܢܐ ܠܐ ܝܠܗ ܚܕ ܗܢܐ، ܒܣ ܩܐ ܡܕܥܝܬܐ ܢܦܠ ܓܪܒܝܐ ܕܝܘܪܘܦ، ܡܨܚ ܐܡܪܚ، ܝܥܢܝ ܐܕܫ̈ܐ ܡܢ ܐܝܠܢ̈ܐ ܟܐ ܪܘܝ ܓܘ ܕܐܗܐ ܩܠܝܡܐ. ܕܬܪܝ، ܐܝܬܠܢ ܩܠܝܡܐ ܨܢܘܒܪܝܐ. ܬܪܝ، ܩܠܝܡܐ ܨܢܘܒܪܝܐ. ܩܠܝܡܐ ܨܢܘܒܪܝܐ ܗܪ ܡܢ ܫܡܐ ܕܝܗ. طبعا ܐܘܦ ܐܘ ܢܦܠ ܬܝܡܢܐ، ܡܨܚ ܐܡܪܚ ܡܢ ܚܙܩܐ ܕܬܢܕܪܐ ܠܬܝܡܢܐ ܢܦܠ، ܐܝܬ ܓܘ ܪܘܣܝܐ ܡܢ ܕܝܗ، ܓܘ ܐܬܪ̈ܘܬܐ، ܡܨܚ ܐܡܪܚ ܓܘ ܣܟܢܕܢܒܝܐ. معروف ܝܠܗ ܨܢܘܒܪ، ܢܦܠ ܓܘ مناطق ܕܗܘܝ ܩܪܝܪ̈ܐ، ܦܢܝܬ̈ܐ ܩܪܝܪ̈ܐ ܗܘܝ ܡܛܪ̈ܢܐ، ܬܠܓܐ ܗܘܐ ܓܘ ܕܝܗ، ܡܨܚ ܐܡܪܚ ܠܚܕ ܣܚܐ. ܝܪܘܐ ܓܘ، ܩܡܘ ܐܡܪܝ ܠܗ ܩܠܝܡܐ ܨܢܘܒܪܝܐ؟ لأن ܐܝܬ ܐܝܠܢܐ ܪܒܐ ܓܘ ܕܝܗ، ܒܣ ܣܗܡܐ ܙܘܕܐ ܡܢ ܐܝܠܢܐ ܕܐܝܬ ܓܘ ܕܝܗ ܐܝܠܢܐ ܕܨܢܘܒܪ. ܐܝܠܢܐ ܕܨܢܘܒܪ معروف ܝܠܗ، ܐܝܟ ܟܘܪܕܝܐ ܐܡܪܝ ܠܗ ܟܫ، ܝܥܢܝ خاص ܠܐܟܐ ܓܘ منطقة ܙܘܝܬܐ، منطقة ܪܡܢܬܐ ܝܠܗ، ܩܪܬܐ ܗܘܝܐ، فخاص ܐܢܝ ܒܓܢܗ ܪܘܝ، ܝܥܢܝ نبات طبيعي ܝܠܗ ܪܘܝ على شكل ܐܝܠܢ̈ܐ، ܡܛܪܣܝ ܥܘ̈ܐ، غابة، غابات ܐܝܬ ܡܨܚ ܐܡܪܚ ممكن ܐܢܝ ܕܝܢ ܟܣܠܢ ܒܨܘܪܐ ܠܐܟܐ، ܒܣ ܐܝܬ ܫܘܦܢ̈ܐ ܝܢܐ غابات صنوبرية ܪܒܐ ܪܡܢ̈ܐ، ܝܥܢܝ ܪܘܝܚܘܬܐ ܫܩܠܝ، ܡܨܚ ܐܡܪܚ ܪܘܝܚܘܬܐ ܝܢ ܫܛܚܐ ܪܘܝܚܐ ܡܢ ܕܐܢܝ ܐܝܠܢ̈ܐ. ܐܝܬ ܐܝܠܢ̈ܐ ܓܘܗ ܦܪ̈ܝܫܐ ܦܪ̈ܝܫܐ، ܒܣ ܣܗܡܐ ܙܘܕܐ، ܣܗܡܐ ܡܢ 90 ܓܘ 100 ܡܢ ܐܝܠܢ̈ܐ ܕܝܢܐ ܓܘܗ ܝܢܐ ܐܝܠܢ̈ܐ ܨܢܘܒܪܝܐ. ܡܫܢܚ ܡܨܚ ܐܡܪܚ ܠܥܘ̈ܐ ܢܦܨܝ̈ܐ. ܬܠܬܐ، ܩܠܝܡܐ ܕܥܘ̈ܐ ܢܦܨܝ̈ܐ. ܩܠܝܡܐ ܕܥܘ̈ܐ ܢܦܨܝ̈ܐ بمعنى ܚܘܛܐ، ܚܘܝܛܐ. ܚܘܝܛܐ. ܩܠܝܡܐ ܕܥܘ̈ܐ ܢܦܨܝ̈ܐ ܚܘܝܛܐ. ܚܕܐ ܓܗܐ ܐܚܪܬܐ ܒܫܝܦܚ ܠܗ ܩܕ ܒܘܫ ܐܬܝܐ ܣܘܕܢܬܐ ܟܬܒܬܐ ܕܝܗ. ܚܘܝܛܐ. ܩܠܝܡܐ ܕܥܘܐ ܝܢܐ ܦܨܝܐ ܚܘܝܛܐ. معروف، ܐܢܐ ܒܣ ܚܕ ملاحظة ܐܠܝܗܝ، ܘܐܢܢܩܝܬܐ ܝܠܗ ܟܬܒܬ ܠܗ ملاحظة، إنه ܒܘܫ ܝܢܐ ܦܪܝܣܐ ܓܘ ܓܓܠܐ ܕܝܥܝ̈ܬܐ ܟܝܢܝ̈ܬܐ ܓܘ ܝܘܪܘܦ. ܒܘܫ ܐܝܬܠܗܝ، ܟܬܒ ܠܗ ملاحظة ܟܣܠܘܟ، ܒܘܫ ܐܝܬܠܗܝ ܦܪܣܬܐ ܝܢ ܝܢܐ ܝܠܗܝ ܫܩܝܠܐ، ܝܠܗ ܫܩܝܠܐ ܫܛܝܚܘܬܐ ܪܘܝܚܬܐ، ܝܠܗ ܫܩܝܠܐ ܫܛܝܚܘܬܐ ܪܘܝܚܬܐ ܡܢ ܝܥܝ̈ܬܐ ܓܘ ܝܘܪܘܦ. ܐܢܐ ܒܘܫ ܝܢܐ ܪܒܐ، ܒܘܫ ܝܢܐ ܪܒܐ ܡܢ ܟܠܝܗܝ. ܒܐܬܚ ܕܐܪܒܥܐ ܐܝܬܠܢ ܩܠܝܡܐ ܕܝܥܝ̈ܬܐ ܝܡ ܡܨܥܝܐ. ܐܪܒܥܐ. ܐܪܒܥܐ. ܩܠܝܡܐ ܕܝܥܝ̈ܬܐ ܝܡܐ ܡܨܥܝܐ. طبعا، ܡܨܚ ܐܡܪܚ ܩܠܝܡܐ ܕجنوبي، ܝܥܢܝ ܩܠܝܡܐ ܕܝܥܝ̈ܬܐ ܡܨܥܝܐ ܡܢ ܫܡܐ ܕܝܗ، ܝܠܗ ܐܢ ܝܥܝ̈ܬܐ، ܐܢ ܥܙܒ̈ܐ، ܐܢ ܓܠܠ̈ܐ، ܐܢ ܐܝܠܢ̈ܐ ܕܪܘܝ ܐܝܟܐ ܚܙܩܬ ܐܘ ܐܬܪ̈ܘܬܐ ܕܢܦܠܝ ܥܠ ܝܡܐ ܚܘܪܐ ܡܨܥܝܐ، حوض البحر الأبيض المتوسط. ܗܠܒܬ ܝܠܗ ܓܘ جنوب أوروبا ܝܠܗ. طبعا، ܡܨܚ ܐܡܪܚ، ܝܥܢܝ ܚܕ ملاحظة ܝܠܗ ܟܬܒܬܢ ܥܠ ܐܫܪܘܬܢ ܟܣܠܘܟܘܢ. ܒܐܡܪܐ ܝܠܗ ܩܕ ܡܨܚ ܐܡܪܚ ܕܒܨܘܪܘܬܐ ܕܝܥܝ̈ܬܐ ܟܝܢܝ̈ܐ ܓܘ ܕܐܘܐ ܩܠܝܡܐ. ܒܨܘܪܘܬܐ ܕܟܬܒܬ ܠܐܟܐ ܥܠܠ، ܩܡܐ ܠܡܐ، ܐܟܐ ܒܝܕ ܢܩܠܘܟ طلاب ܝܠܘܦ̈ܐ. ܒܨܘܪܘܬܐ ܕܝܥܝ̈ܬܐ ܟܝܢܝ̈ܐ، ܐܝ ܥܠܠ ܣܓܠܬ ܠܗ ܟܣܠܘܟ ܓܘ ܟܬܒܐ، ܓܘ ܕܐܗܐ ܩܠܝܡܐ، ܓܘ ܕܐܗܐ ܩܠܝܡܐ. ܝܥܢܝ ܒܣ ܕܐܝܢܝ ܩܠܝܡܐ ܝܠܗ؟ ܒܣ ܕܐܝܢܝ ܩܠܝܡܐ ܕܝܡܐ ܚܘܪܐ ܡܨܥܝܐ. سؤال ܚܕܐ ܓܗܐ ܐܚܪܬܐ، ܩܡܐ ܓܘ ܩܠܝܡܐ ܕܝܡܐ ܚܘܪܐ ܡܨܥܝܐ ܐܝܬܢ ܒܨܘܪܘܬܐ ܕܝܥܝ̈ܬܐ ܟܝܢܝ̈ܐ؟ ܠܡܐ، ܡܘܕܝ ܝܠܗ ܥܠܬܐ ܒܨܘܪܘܬܐ ܕܝܥܝ̈ܬܐ ܟܝܢܝ̈ܐ ܓܘ ܕܐܗܐ ܩܠܝܡܐ، ܓܘ ܩܠܝܡܐ، ܓܘ ܕܐܝܢܝ ܩܠܝܡܐ؟ ܕܐܗܐ ܩܠܝܡܐ، ܝܥܢܝ بحث ܩܠܝܡܐ ܕܝܡܐ ܡܨܥܝܐ. بالفعل سؤال. ܐܟܐ ܐܡܪܢܝ ܐܝܬܠܢ ܐܪܒܥܐ ܩܠܝܡ̈ܐ: ܬܢܕܪܐ، ܨܢܘܒܪܝܐ، ܥܘܐ ܢܦܘܣܐ ܚܘܝܛܐ، ܢܦܨܝܐ ܚܘܝܛܐ، ܐܝܬܠܢ ܩܠܝܡܐ ܕܐܪܒܥܐ، ܩܠܝܡܐ ܕܝܡܐ ܚܘܪܐ ܡܨܥܝܐ. ܒܣ ܠܐܟܐ ܗܠ ملاحظة ܐܝ ܥܠܠ موجود ܝܠܗ ܓܘ ܕܗܝ فقرة ܕܩܠܝܡܐ ܕܝܡܐ ܡܨܥܝܐ، ܕܝܥܝ̈ܬܐ ܕܝܡܐ ܡܨܥܝܐ. ܡܪܘܟ ܝܢܐ ܒܨܘܪ̈ܐ. ܣܒܒ ܒܨܘܪܘܬܐ ܕܩܠܝܡܐ ܕܝܡܐ ܡܨܥܝܐ ܝܠܗ ܡܢ ܣܒܒ ܝܢܐ ܐܢܝ ܐܝܠܢ̈ܐ ܥܒܪܐ ܓܘ ܨܢܥܬܐ، ܓܘ ܨܢܘܥܝܬܐ، ܓܘ ܬܦܪܝܬܐ ܨܢܘܥܝܬܐ. ܝܢܐ ܒܥܠܬܐ ܕܙܝܕܬܐ ܕܨܢܘܥܬܐ ܘܡܨܚ ܐܡܪܚ ܘܙܪܥܬܐ ܡܥܒܕ ܠܗܝ، ܝܥܢܝ ܙܪܥܬܐ ܫܩܠܐ ܝܠܗ ܫܘܦܐ ܕܡܨܚ ܐܡܪܚ ܝܢܐ، ܝܥܢܝ ܥܠܬܐ ܕܨܢܘܥܬܐ، ܦܠܐܟܐ ܡܘܕܝ ܝܠܗ ܗܘܝܐ؟ ܒܨܪܐ ܝܠܗ ܐܢܝ ܝܥܝ̈ܬܐ. ܒܨܪܐ ܝܠܗ ܡܢ ܣܒܒ ܐܢܝ، ܝܥܢܝ ܡܨܚ ܐܡܪܚ ܐܢܝ ܝܥܝ̈ܬܐ ܥܒܪܐ ܝܢܐ ܓܘ صناعات ܐܝܟ منتجات، ܝܥܢܝ مثلا ܩܝܣ̈ܐ ܕܝܗܝ ܢܒܘܠܐ ܝܠܗ، مثلا ܥܒܕ ܠܗ موبيليا، ܥܒܕ ܠܗ ܩܝܣ̈ܐ ܩܐ ܛܘܦܣܐ. ܐܝܬܠܘܟ زراعة خاصة زيتون، ܬܡܐ ܒܘܫ ܝܠܗ ܫܩܠܐ ܫܘܦܢ̈ܐ، ܫܩܠܐ مساحات ܝܠܗ. ܦܐܢܝ ܝܥܝ̈ܬܐ تقريبا ܒܪܝܐ ܝܠܗ تجريف ܓܘܝܗܝ. ثاني ܓܘܝܗܝ ܡܨܚ ܐܡܪܚ زراعة منتجات زراعية ܓܘ ܚܕ ܡܢܝܗܝ زيتون ܝܢܐ، ܘܥܠܬܐ ܙܪܥܬܢܝܐ ܐܚܪܢܐ، ܐܝܟ ܕܝܠܗ ܠܚܝܡܐ ܡܢ ܕܐܘ ܡܘܙܓܐ ܕܝܡܐ ܡܨܥܝܐ. ܘܡܢܕܝ ܐܚܪܢܐ، أساسا ܐܢܝ ܝܥܝ̈ܬܐ ܥܒܪܐ ܝܢܐ ܓܘ صناعات. ܝܥܢܝ كمواد خام، مواد أولية، ܥܒܪܐ ܝܢܐ ܓܘ صناعة ܐܢܝ ܝܥܝ̈ܬܐ، ܐܢ ܕܝܢܐ ܩܝܣ̈ܐ ܕܝܗܝ، ܐܢ ܕܝܢܐ ܛܪ̈ܦܐ ܕܝܗܝ، ܝܥܢܝ ܐܚܙܝ، ܦܠܐܟܐ ܗܘܝܐ ܝܠܗ سبب إنه ܒܨܪܐ ܝܢܐ. ܝܥܢܝ ܫܩܠܐ ܝܢܐ ܡܢܝܗܝ ܡܐܟ ܕܝܢ ܐܢܐ، ܝܥܢܝ خاصة ܩܝܣ̈ܐ، ܝܥܢܝ ܡܨܚ ܐܡܪܚ ܐܢܐ ܥܘܐ، ܝܥܢܝ ܒܨܪܐ ܝܠܗ ܚܙܩܐ ܕܝܗܝ، ܡܢ ܣܒܒ ܡܦܠܘܚܐ ܝܢܐ ܩܝܣ̈ܐ ܕܝܗܝ ܓܘ ܨܢܘܥܝܬܐ. صناعة مواد نجارة، ܕܝܕܥܝܬܘܢ ܕܐܝܬܠܗ ܝܢܐ منتجات ܕܝܗ أساس ܕܝܗ ܩܝܣܐ ܗܘܐ. ܦܡܢ ܗܕܟ، ܦܐܝ ܥܠܠ، ܝܥܢܝ أرجو إنه ثبت، ܝܥܢܝ ܟܬܒܬ ܠܗ ܟܣܠܘܟ، ܩܐ ܡܘܕܝ ܝܢܐ ܒܨܘܪܐ، ܥܒܕ ܠܗ مؤشر ܟܣܠܘܟ، ܩܐ ܡܘܕܝ ܝܢܐ ܒܨܘܪܐ، ܡܨܚ ܐܡܪܚ ܝܥܝ̈ܬܐ ܟܝܢܝ̈ܐ ܕܩܠܝܡܐ ܕܝܡܐ ܡܨܥܝܐ، ܡܢ ܣܒܒ ܙܝܕܬܐ ܕܨܢܘܥܬܐ ܘܙܪܥܬܐ. ܨܢܘܥܬܐ ܡܐܟ ܕܐܡܪܝ ܩܐܠܘܟ، ܫܩܠܐ ܝܠܗ ܡܢ ܕܐܢܝ ܡܨܚ ܐܡܪܚ ܐܝܠܢ̈ܐ ܕܐܢܝ ܝܥܝ̈ܬܐ ܟܝܢܝ̈ܐ ܕܝܡܐ ܡܨܥܝܐ، ܡܦܠܘܚܐ ܝܢܐ ܓܘ، ܡܨܚ ܐܡܪܚ ܓܘ صناعات، ܐܝܟ منتجات صناعية، ܕܝܢܐ ܐܝܟ ܩܝܣ̈ܐ ܘܫܪܟܐ. ܓܘ ܙܪܥܬܐ، تجريف ܝܠܗ ܗܘܝܐ ܓܘ ܕܐܢܝ ܥܝܬ̈ܐ ܙܪܥܬܢܝ̈ܐ، ܫܩܠܐ ܝܢܐ ܫܘܦܐ زراعات ܐܚܪ̈ܢܐ، ܚܒܛ زراعة زيتون، زراعات ܦܪ̈ܝܫܐ ܦܪ̈ܝܫܐ ܕܝܢܐ ܠܚܝܡܐ ܡܢ ܕܐܘܐ ܡܘܙܓܐ، ܩܐ ܒܬ ܗܕܟ ܗܘܝܐ ܝܠܗ ܒܨܘܪܘܬܐ ܓܘ ܕܝܗ. ܐܝ ܠܐ ܡܢܫܬ، ܡܬܒܬܬ ܠܗ ܟܣܠܘܟ ܐܝܐ ܥܠܬܐ، ܩܕ ܝܢܐ ܒܨܘܪܘܬܐ ܕܐܩܠܝܡܐ ܕܝܡܐ، ܥܝܬ̈ܐ ܕܝܡܐ ܚܘܪܐ ܡܨܥܝܐ. ܐܝܬܠܢ ܚܡܫܐ steps، ܚܡܫܐ steps، ܚܡܫܐ، ܥܙܒܐ ܕsteps، ܥܙܒܐ steps. ܗܠܒܬ ܥܙܒܐ ܕsteps، ܝܥܢܝ ܡܢ مميزات ܕܝܗ ܝܢܐ ܥܙܒ̈ܐ ܟܪ̈ܝܐ ܝܢܐ، تقريبا، ܘܝܢܐ ܥܙܒ̈ܐ ܟܪ̈ܝܐ ܝܢܐ ܘܝܢܐ ܥܙܒ̈ܐ ܚܫܝܚܐ ܕܪܥܝܘܬܐ، مراعي. لأن ܩܡܘܕܝ ܝܢܐ ܥܙܒ̈ܐ ܟܪ̈ܝܐ ܗܘܝ؟ لأن كمية الأمطار تقريبا ܡܨܚ ܐܡܪܚ ܡܢ 250، ܥܙܒܐ ܕsteps، ܠܐܟܐ ܟܬܒܚ ܠܗ ملاحظة، 250 مليمتر ܗܠ 500، ܗܠ 500، ܐܝܢܐ ܡܠܝܢ̈ܐ، ܐܢܝ معدلات أمطار ܗܘܝ ܒܕܐܘ ܦܨܠܐ، ܐܝܢܐ ܡܠܝܢ̈ܐ ܩܐ ܪܘܝܬܐ ܕܗܕܟܐ نوع ܡܢ ܥܙܒ̈ܐ، أعشاب، ܝܐܡܪܝ ܠܗ steps. Steps ܝܢܐ أعشاب ܟܪ̈ܝܐ ܝܢܐ، ܘܝܢܐ ܪܒܐ ܠܚܝܡܐ ܩܐ ܡܪܥܝܬܐ، وخاصة ܡܢܕܝ ܚܙܚ ܓܘ فرنسا، مراعي ܕܐܝܬ ܓܘ فرنسا، ܫܘܦܢ̈ܐ ܐܚܪ̈ܢܐ ܡܢ أوروبا، ܟܠܗ ܝܢܐ ܐܬܝܐ ܡܢ إنه، ܝܥܢܝ ܐܢܝ أعشاب steps، ܐܢܝ ܓܠܠ̈ܐ ܝܢܐ ܦܪܝܣܐ ܓܘܗ، معدلات أمطار، ܝܥܢܝ ܡܗܝܪܢܐ ܩܐ ܪܘܝܬܐ ܕܡܨܚ ܐܡܪܚ ܩܐ ܕܐܢܝ ܓܠܠ̈ܐ. ممكن 500 ܒܝܕܝ ܙܘܕܐ، ܒܣ ܐܝܢܐ ܐܢܝ كمية ܕܐܝ أمطار، معدلات ܕܝܗ ܝܢܐ ܚܫܝܚܐ ܩܐ أعشاب ܕܝܢܐ ܪܘܝܐ ܓܘܝܗܝ ܦܝܫܝ ܝܕܝܥܐ steps. ܐܘܐ ܝܘܡ ܚܘܨ، ܚܕܐ ܓܗܐ ܐܚܪܬܐ ܒܬܢܚ ܠܗ، ܒܥܒܕܚ ܚܕ ܗܢܐ سريع ܐܠܗ، ܐܩܠܝܡܐ ܕܝܥܝܬ̈ܐ ܟܢܝܬ̈ܐ ܕܐܝܬܢ ܓܘ ܝܘܪܘܦ، ܝܢܐ كالآتي. ܚܕ، ܐܡܪܢ ܐܩܠܝܡܐ ܕܬܢܕܪܐ، ܡܨܚ ܐܡܪܚ ܝܠܗ ܓܘ ܓܪܒܝܐ ܕܝܘܪܘܦ، معروف ܝܠܗ ܒܨܘܪܘܬܐ ܕܪܓܐ ܕܚܢܘܬܐ، ܣܗܡܐ ܙܘܕܐ ܡܢ أنواع ܕܐܝܠܢ̈ܐ ܓܘ مختلفة ܐܚܪ̈ܢܐ، ܚܕ شركة ܡܢ ܐܝܠܢ̈ܐ، ܡܨܚ ܐܡܪܚ ܢܦܠܝ ܓܘ ܓܪܒܝܐ ܕܝܘܪܘܦ ويتحملون القرثة، ܝܥܢܝ ܩܐ ܒܨܘܪܘܬܐ ܕܪܓܐ ܕܚܢܘܬܐ، ܗܠ ܓܗܐ ܦܪܝܣܐ ܕܐܢܝ ܫܘܦܢ̈ܐ، ܡܢܕܝ ܐܚܪܢܐ ܥܘܐ ܨܢܘܒܪܝܐ، ܐܘܦ ܐܢ ܐܬܚ ܙܩܐ ܕܝܠܗ ܬܝܡܢܐ ܡܢ ܬܢܕܪܐ، ܐܘܦ ܐܢ ܝܥܢܝ يتطلب ܐܝܟ ܡܨܚ ܐܡܪܚ ܐܝܟ ܐܝܟܢܘܬܐ ܡܘܙܓܝܬܐ ܕܗܘܐ ܕܪܓܐ ܕܚܝܡܘܬܐ ܓܘ ܕܝܗ ܒܨܘܪܬܐ ܗܘܝܐ، ܡܨܚ ܐܡܪܚ ܡܛܪܬܐ ܗܘܝܐ، ܘܐܢܝ ܝܠܗ سبب ܩܐ ܪܘܝܬܐ ܬܠܓܐ ܐܬܐ ܒܘܫ ܒܨܘܪܐ ܗܘܐ ܡܢ ܬܢܕܪܐ ܗܠܒܬ، ܐܝܟ معدلات ܕܝܗ. ܘܐܘܐ ܝܘܡܐ ܝܚܘܨ ܨܢܘܒܪܐ، ܐܝܠܢܐ ܕܨܢܘܒܪܐ ܟܫܐ ܐܡܪܚ ܠܗ، ܐܘܟܝ. ܐܝܬܠܘܟ ܐܩܠܝܡܐ ܕܥܘܐ ܢܦܨܝܐ ܚܘܝܛܐ، ܘܚܕ ملاحظة ܣܓܠ ܟܣܠܘܟ. ܥܘܐ ܒܘܫ ܝܢܐ ܦܪܝܣܐ ܓܘ ܝܘܪܘܦ ܝܢܐ ܥܘܐ ܢܦܨܝܐ. ܥܘܐ ܒܘܫ ܝܢܐ ܦܪܝܣܐ، ܥܝܬ̈ܐ ܟܢܝܬ̈ܐ ܒܘܫ ܝܢܐ، ܐܩܠܝܡܐ ܕܥܝܬ̈ܐ ܟܢܝܬ̈ܐ ܒܘܫ ܝܢܐ ܦܪܝܣܐ ܓܘ ܝܘܪܘܦ، ܝܢܐ ܥܘܐ ܢܦܨܝܐ. ܡܣܓܠܬ ܠܗ ملاحظة ܟܣܠܘܟ مهم ܝܠܗ. ܐܝܬܠܘܟ ܐܪܒܥܐ ܐܩܠܝܡܐ ܕܥܝܬ̈ܐ ܕܝܡܐ ܡܨܥܝܐ. ܐܚܢܝ ܕܐܟܝ ܡܪܝ ܥܝܬ̈ܐ، ܝܥܢܝ ܚܫܘ ܥܙܒܐ ܗܘܐ ܓܘܗ، ܓܠܠܐ ܗܘܐ، ܐܝܠܢܐ ܓܘܗ. ܚܕ ملاحظة ܐܢܝ ܝܢܐ ܒܘܫ ܒܨܘܪܐ. ܐܢ ܕܝܢܐ ܐܩܠܝܡܐ ܕܥܘܐ ܢܦܨܝܐ ܚܘܝܛܐ ܪܒܐ ܗܘܐ ܦܪܝܣܐ ܓܘ ܝܘܪܘܦ، ܐܢܝ ܒܘܫ ܝܢܐ ܒܨܘܪܐ. ܩܡܘܕܝ؟ لأن ܥܠܬܐ ܕܝܢܐ ܥܒܪܐ ܓܘ ܙܪܥܬܐ ܘܨܢܥܬܐ. ܟܡܐ ܕܝܠܗ زيادة ܨܢܥܬܐ ܘܙܪܥܬܐ ܓܘ ܕܐܢܝ ܦܢܝܬ̈ܐ، ܥܒܕܢ اعتماد ܠܐܢܝ ܥܝܬ̈ܐ ܟܢܝܬ̈ܐ ܐܝܟ مواد أولية. ܐܝܟ ܗܘܠܐ ܩܕܡܝܐ، ܡܨܚ ܦܒܪܝܐ تجريف ܡܢܝܗܝ، ܩܛܝܬܐ ܡܢܝܗܝ، فبالنتيجة ܦܠܛܐ ܕܝܗ ܡܐ ܒܬ ܗܘܐ؟ ܒܨܪܝ ܐܢܝ ܥܝܬ̈ܐ ܟܢܝܬ̈ܐ ܠܐ ܦܝܫܝ ܗܠܒܬ، وخاصة ܡܢ ܬܡܐ ܓܘ ܕܐܢܝ مناطق زراعة زيتون ܒܘܫ ܝܠܗ ܫܩܠܐ، ممكن ܗܘܐ على حساب تجريف ܕܐܩܠܝܡܐ ܕܥܝܬ̈ܐ ܟܢܝܬ̈ܐ ܓܘ ܕܝܡܐ ܡܨܥܝܐ، ܡܚܡܪܝ ܩܐܠܘܟ، ܘܐܘ ܩܝܣܐ ܕܝܗ ܩܛܝܠܐ ܐܢ ܐܝܠܢܐ ܝܢ ܡܢܕܝ ܡܦܠܚܝ ܠܗ ܓܘ صناعات، فܐܦ ܗܘܐ ܝܠܗ سبب ܩܕ إنه ܝܠܗ ܒܨܪܐ ܥܝܬ̈ܐ ܕܝܡܐ ܡܨܥܝܐ. وأخيرا ܐܝܬܠܢ ܥܙܒܐ ܕsteps. ܥܙܒܐ ܕsteps ܝܢܐ ܥܙܒܐ ܟܪܝܐ ܝܢܐ، معدل، ܥܙܒܐ ܟܪܝܐ ܝܢܐ ܚܫܝܚ ܩܐ ܪܥܝܘܬܐ، مراعي. خاصة ܐܢܝ ܫܩܠܝ ܡܚ مروج، مناطق ܡܪܓܐ ܗܘܝ، مروج ܝܢܐ، مراعي ܝܢܐ، ܓܠܠܐ ܠܐ ܗܘܝ ܝܪܝܟܐ ܪܒܐ، ܝܥܢܝ تقريبا ܝܗܒܠ نسبة ܓܠܠܐ ܗܕܟܐ ܒܝܕ ܐܘ ܦܨܠܐ ܗܘܝ، ܩܕ ܝܠܗ ܩܢܝܢܐ ܥܬܪܐ ܚܝܘܝܐ ܕܡܨܝ ܐܟܠܝ ܡܢܝܗܝ، ܩܐ ܡܐܟܘܠܬܐ ܕܝܗܝ، ܟܣܝܐ ܕܝܗܝ، ܘܐܘܐ، ܝܥܢܝ، ܬܘܪܣܝܐ ܕܝܗ، ܡܐܟܘܠܬܐ ܐܡܪܚ. فܝܢܐ، ومعدلات أمطار، ܝܥܢܝ ܐܢ ܒܝܬ ܗܕܟܐ ܗܢܐ، تقريبا 250 ܠ500 ܐܢ ܠܐ ܗܘܝ ܙܘܕܐ، ܝܥܢܝ ܡܨܚ ܐܡܪܚ، ܒܣ ܝܠܗ ܩܝܕܐ ܝܠܗ ܡܠܝܢܬܐ ܝܠܗ ܩܐ ܪܘܝܬܐ ܕܗܕܟܐ ܐܕܫ̈ܐ ܡܢ ܕܥܙܒܐ. ܐܢܝ ܚܡܫܐ ܬܢܝ ܝܗܘܐ ܐܩܠܝܡܐ ܕܥܝܬ̈ܐ ܟܢܝܬ̈ܐ ܓܘ ܝܘܪܘܦ. أرجو أنه ܡܨܚ ܐܡܪܚ ܫܩܠ ܠܘܟܘܢ ܚܕ ܡܘܬܪܢܘܬܐ ܘܦܪܡ ܠܘܟܘܢ ܝܥܢܝ أساسيات ܕܐܘܐ ܕܪܫܐ ܕܝܢܝ. ܕܐܗܐ ܒܐܬܚ ܡܫܢܚ ܠجغرافيا ܒܪܢܫܝܬܐ ܓܘ ܝܒܫܬܐ ܕܝܘܪܘܦ. ܓܘܓܪܦܝܐ ܒܪܢܫܝܬܐ ܓܘ ܝܒܫܬܐ ܕܝܘܪܘܦ. ܓܘܓܪܦܝܐ ܒܪܢܫܝܬܐ ܓܘ ܝܘܪܘܦ، ܐܘܦ ܐܝܢ ܫܩܠܚ ܠܗ ܡܢ ܪܒܐ ܓܒܢ̈ܐ، ܐܝܬ ܪܒܐ محاور ܓܘ ܕܝܗ ܩܐ ܛܘܦܣܐ. طبعا ܟܬܒܚ عنوان ܓܘܓܪܦܝܐ، ܓܘܓܪܦܝܐ ܒܪܢܫܝܬܐ ܓܘ ܝܘܪܘܦ. ܓܘܓܪܦܝܐ ܒܪܢܫܝܬܐ ܓܘ ܝܘܪܘܦ. طبعا الجغرافيا البشرية، ܕܐܗܐ ܟܠܗ ܫܩܠ ܠܢ ܓܘܓܪܦܝܐ ܟܝܢܝܬܐ، ܡܘ ܐܝܬ ܓܘ ܕܝܗ، ܡܫܢܚ ܠܗ ܓܘܓܪܦܝܐ. طبعا ܫܩܠ ܠܢ ܓܘ ܐܣܝܐ، ܕܟܪܘܬܘܢ ܓܒܢ̈ܐ ܒܪܢܫܝ̈ܐ ܓܘ ܐܣܝܐ، ܡܢ ܦܠܚܬܐ ܕܫܟܝܢ̈ܐ، ܡܢ ܐܟܝ ܕܫܟܝܢ̈ܐ، ܣܛܘܟܣܐ ܒܪܢܫܝܐ ܕܐܝܬ ܓܘܝܗܝ، ܘܫܩܠ ܠܢ ܦܚܡܘܬܐ، معدلات، ܓܘ مناطق ܐܣܝܐ ܟܡܐ ܝܢܐ معدلات سكان ܓܘ ܕܝܗ. ܗܪ ܗܕܟ ܠܐܟܐ ܫܩܠܚ ܝܘܪܘܦ. طبعا ܐܚܢܢ ܓܘ ܐܣܝܐ ܚܕ ملاحظة، ܐܝܬ ܗܘܐ إحصائية 2000، ܕܝܢ ܐܚܢܢ ܒܫܩܠܚ ܓܘ ܝܘܪܘܦ ܚܘܫܒܢܐ ܫܢܬܐ 2000. ܠܦܘܬ ܚܘܫܒܢܐ ܫܢܬܐ ܕ2004، طلاب، 2004 ܡܘܠܕܐ، إحصائية ܫܢܬܐ ܕ2004 ܡܘܠܕܐ، ܟܡܐ ܝܗܘܐ عدد ܡܢܝܢܐ ܕܫܟܝܢ̈ܐ ܕܝܘܪܘܦ؟ ܡܪܘܟ ܝܠܗ 735 ܡܠܝܘܢ̈ܐ. 735 ܡܠܝܘܢ̈ܐ ܢܫܡܬܐ. ܢܫܡܬܐ ܝܗܘܐ ܡܢܝܢܐ ܕܫܟܝܢ̈ܐ ܕܝܘܪܘܦ. طبعا ܐܚܢܢ ܕܐܗܐ، ܝܥܢܝ، ܟܡܐ ܝܠܗ ܦܝܫܬܐ ܠܗ، تقريبا 16 ܫܢ̈ܐ ܝܠܗ ܒܝܕܐ ܠورقة. متأكد ܡܢܝܢܐ ܕܫܟܝܢ̈ܐ ܕܝܘܪܘܦ زيادة ܝܠܗ. ܒܣ ܒܫܪܝܪܘܬܐ حقيقة زيادة سكان ܝܘܪܘܦ ܝܠܗ نسبة ܪܒܐ ܒܨܘܪܬܐ، بطيء ܝܠܗ ܪܒܐ. ܝܥܢܝ تقريبا زيادة سنوية ܗܘܝܐ ܝܠܗ 0.3%، زيادة سكانية ܓܘ ܝܘܪܘܦ. ܨܦܝܝ، ܐܚܢܢ ܕܐܗܐ ܒܐܡܪܚ معدل سكاني ܝܠܗ 71 ܦܪܨܘܦܐ ܩܐ 1 كيلومتر مربع، ܩܐ 1 كيلومتر مربع. ܨܦܝܝ، ܐܚܢܢ ܐܝܡܐ ܐܘ رقم ܡܐ ܟܐ ܫܩܠܚ ܠܗ؟ 71 ܡܐ ܟܐ ܫܩܠܚ ܠܗ؟ ܫܩܠܚ قياس عدد السكان، ܡܢܝܢܐ ܕܫܟܝܢ̈ܐ، على مساحة، ܡܢܝܢܐ ܕܫܟܝܢ̈ܐ ܒܥܕܢܐ ܕܝܗ 735، مساحة 10,300,000 كيلومتر مربع. ܦܠܛ ܠܢ رقم بعمليات حسابية ܚܘܫܒܢܐ، ܦܐܫ ܠܢ ܐܘ رقم 71 ܦܪܨܘܦܐ ܟܠ كيلومتر مربع. طبعا ܡܢܝܢܐ ܒܨܘܪܐ ܝܠܗ حقيقة، ܝܥܢܝ ܝܘܪܘܦ ܐܬܝܐ ܩܡ ܐܘܣܬܪܠܝܐ، ܐܘܣܬܪܠܝܐ ܐܝ ܒܘܫ ܙܥܘܪܬܐ ܕܟܠܝܗܝ ܝܠܗ، ܝܘܪܘܦ تقريبا ܦܝܫܐ ܝܠܗ ܒܘܫ ܒܨܘܪܬܐ ܐܢܐ، ܝܥܢܝ تقريبا مرتبة ܕܐܫܬܐ ܝܠܗ ܗܘܝܐ بالنسبة للمساحة، ܒܣ بالنسبة للسكان ممكن ܗܠܒܬ ܝܘܪܘܦ ܝܠܗ ܒܘܫ ܪܒܬܐ مثلا ܚܕܟܡܐ ܝܒܫܝܬ̈ܐ ܐܚܪ̈ܢܐ ܓܘ سكان ܕܝܢ، ܒܣ مع ذلك ܐܡܪܚ سكان ܝܘܪܘܦ ܝܠܗ زيادة ܕܝܗ بطيئة. ܝܥܢܝ معدل نمو السكاني ܓܘ ܐܘܪܘܦܐ ܝܠܗ 0.3، ܘܐܘܐ رقم ܝܠܗ ܪܒܐ ܒܨܘܪܐ ܝܠܗ. ܐܝܬ ܒܐܬܚ ܠܗ أسباب، ܡܘܕܝ ܝܢܐ أسباب ܕܝܗ ܒܐܬܚ ܠܗ ܓܘ ܚܕ ܕܪܫܐ ܐܚܪܢܐ. ܕܐ ܒܐܬܚ ܓܢܣ̈ܐ ܪ̈ܫܝܐ ܓܘ ܝܒܫܬܐ ܕܝܘܪܘܦ. ܐܝܬܠܢ ܓܢܣ̈ܐ ܪ̈ܫܝܐ ܓܘ ܝܒܫܬܐ ܕܝܘܪܘܦ. ܓܢܣ̈ܐ ܪ̈ܫܝܐ ܟܬܒܚ عنوان. ܓܘ ܝܒܫܬܐ ܕܝܘܪܘܦ. الأجناس البشرية في أوروبا. ܡܫܩܠܢܝ ܓܘ ܐܣܝܐ، ܐܡܪܢܝ ܡܨܚ ܐܡܪܚ ܐܝܬܠܢ ܬܪܝ ܓܢܣ̈ܐ ܪ̈ܫܝܐ، ܐܡܪܢ ܓܢܣܐ ܩܘܩܙܝܐ، ܓܢܣܐ ܫܥܘܬܐ. ܓܘ ܝܘܪܘܦ ܐܟܐ ܗܠܢ ܝܢܐ ܬܠܬܐ. طلاب علم الأجناس البشرية ܐܡܪܝ ܠܗ أنثروبولوجيا. ܘܝܥܒܪ ܐܢ ܝܥܒܕܚ ܠܗ ܚܕ بعد ܐܚܪܢܐ ܓܘ ܡܨܚ ܐܡܪܚ ܓܘ دراسات إحصائية، ܡܨܚ ܐܡܪܚ ܦܐܫ أثنوغرافيا. ܒܣ أنثروبولوجيا ܝܥܢܝ علم مختص ܝܠܗ بالجماعات البشرية، ܒܡܨܚ ܐܡܪܚ ܗܢ موطن ܕܝܗܢ ܐܝܟܐ ܝܠܗ، عادات تقاليد ܕܝܗܢ، ثقافة ܕܝܗܢ، ܟܠܗ ܐܢܐ ܡܢܕܝܢ̈ܐ ܥܒܪܝ ܓܘ ܕܐܗܐ ܓܓܠܐ. طبعا ܠܐܟܐ ܡܩܣܡܚ ܠܗ أجناس البشرية ܓܘ ܝܘܪܘܦ ܠܬܠܬܐ ܐܟܫ̈ܐ. ܚܕ، ܐܝܬܠܢ ܓܢܣܐ ܓܪܒܝܝܐ. ܓܢܣܐ ܓܪܒܝܝܐ. ܐܡܪܝ ܠܗ Nordic، Nordic، ܟܬܒܚ ܠܗ ܒEnglish، Nordic. ܛܡܐ ܐܡܪܝ ܠܗ Nordic، طبعا ܚܒܪܐ ܕNordic ܝܠܗ محاورة ܡܢ ܚܒܪܐ North، North. North ܐܬܝܐ ܒEnglish ܝܥܢܝ شمال، ܓܪܒܝܐ. ܦܐ ܓܢܣܐ ܢܘܪܕܝܐ، ܝܥܢܝ الجنس، ܓܢܣܐ ܓܪܒܝܝܐ. طبعا ܐܘ بالتعريف ܕܝܗ ܫܩܠܘܬܘܢ طلاب، ܒܣ ܟܠ تعريف ܘܠܐ ܝܠܘܟ ܬܪܝ ܓܪ̈ܓܐ ܡܢܝܗܝ. طبعا ܐܢܐ معروفين ܝܢܐ ܓܢܣܐ ܢܘܪܕܝܐ، ܐܝܟܐ ܚܙܚ ܡܢܝܗܝ؟ ܚܙܚ ܡܢܝܗܝ ܓܘ ܐܣܟܢܕܢܒܝܐ. بالضبط مثلا ܚܕ ܣܗܡܐ ܡܢ ܪܘܣܝܐ، ܐܝܬܠܘܟ ܫܩܠܬ ܡܢܗ ܕܝܗ ܦܢܠܢܕܐ، ܣܘܝܕ، ܢܪܘܝܓ، ܐܝܣܠܢܕܐ، ܕܢܡܪܟ، مناطق ܡܨܚ ܐܡܪܚ نوعا ما ܐܢܓܠܬܪܐ، ܐܘܦ ܐܝ ܐܢܓܠܬܪܐ ܐܬܝܐ ܓܘ ܕܝܗ ܡܨܚ ܐܡܪܚ. ܐܢ ܫܩܠܚ ܠܗ ܝܥܢܝ تقريبا مناطق ܡܢ ألمانيا، ܐܢܝ ܝܢܐ ܓܢܣܐ ܢܘܪܕܝܟ. ܓܢܣܐ ܢܘܪܕܝܟ يتميزون ܒܩܘܡܬܐ ܝܪܝܟܬܐ، ܘܚܕ ܡܢܕܝ ܐܚܪܢܐ إنه ܟܘܣܐ ܙܪܩܐ ܗܘܐ، ܟܘܣܐ ܐܫܩܪܢܝܐ ܝܢ ܐܡܪܚ ܫܓܘܪ، ܘܥܝܢܬܐ ܙܪܩܐ، ܐܢܝ ܐܡܪܝ ܠܗ ܓܢܣܐ ܢܘܪܕܝܟ، ܝܥܢܝ الشماليين. معروفين ܣܘܝܕܝ̈ܐ، ܢܪܘܝܓ، فنلنديين، نوعا ما إنجليز، ܝܥܢܝ شكل ܕܝܢ ܕܐܟܝ ܗܘܐ مثلا ܪܡܢܐ ܗܘܐ gentle، ܥܝܢܬܐ ܙܪܩܐ، ܘܦܬܐ ܝܪܝܟܬܐ. ܐܘܐ ܝܠܗ إشارة يرمز إلى ܓܢܣܐ ܢܘܪܕܝܐ. ܐܝܬܠܢ ܠܐܟܐ ܕܬܪܝ ܓܢܣܐ ܕܐܠܦ. ܓܢܣܐ ܕܐܠܦ. ܐܠܦ ܗܘ ܝܠܗ ܐܬܝܐ ܐܘ ܫܡܐ نسبة ܛܘܪ̈ܢܐ ܕܐܠܦ. جبال الألب، ܕܢܦܠܝ ܓܘ ܡܨܥܬ ܕܝܘܪܘܦ، ܡܪܝܢܝ ܐܬܝ ܡܢ ܦܪܢܣܐ، ܣܘܝܣܪܐ، ܐܝܛܠܝܐ، ܢܡܣܐ، ܐܢܐ. طبعا ܓܢܣܐ ܕܐܠܦ نوعا ما ܝܢܐ مواصفات ܕܝܢ ܪܫܐ ܚܕܟܐ ܒܙܥܘܪܐ ܗܘܐ، على دائري، ܟܘܣܝ ܟܘܡܐ على قهوائي، نوعا ما ܥܝܢܬܐ ܡܝܠܢܐ، ܝܥܢܝ على ܙܪܩܐ، ܚܕܘܪܐ ܗܘܐ على زرق تقريبا، ܓܢܣܐ ܕܝܗܢ، ܘܐܢܐ ܢܦܠܝ ܓܘ ܡܨܥܬ ܕܝܘܪܘܦ. ܝܥܢܝ ܫܩܠܚ نماذج ܡܢ ܕܐܢܐ دولات، مثلا ܦܪܢܣܝ̈ܐ ܝܢܐ ܐܝܬܠܘܟ، نمساويين، مناطق من ألمانيا، بلجيك، ممكن ܠܐܟܐ شمال إيطاليا، نمسا، هنغاريا، بولندا، تقريبا حتى ܠܡܨܥܬ ܕܝܘܪܘܦ، مناطق ܡܕܝܢܐ أوكرانيا، بيلاروسيا، مناطق تقريبا يميلون إلى الجنس ܕܐܠܦ. ܠܐ ܝܠܗ بالضرورة إلا أنه ܐܢܐ سكان ܕܢܦܠܝ ܩܘܪܒܐ ܛܘܪ̈ܢܐ ܕܐܠܦ. ܠܐ، ܐܘܐ ܝܠܗ ܗܠܘܟ ܝܠܗ ܚܕ ܡܨܚ ܐܡܪܚ ܚܕ نموذج ܩܐ أشكال بشرية ܐܝܬܠܘܟ ܐܡܪܝ ܠܗ ܐܠܦ. ܘܡܕܟܪܢ ܩܐܠܘܟ ܐܢܐ ܝܢܐ خاص ܓܘ ܡܨܥܬ ܕܝܘܪܘܦ ܢܦܠܝ، ܐܢܐ ܝܢܐ نماذج ܕܝܢ. ܒܐܬܚ ܠܐܟܐ ܐܝܬܠܢ ܓܘ ܬܝܡܢܐ ܕܝܘܪܘܦ، ܐܝܬܠܢ ܓܢܣܐ ܝܡܐ ܡܨܥܝܐ. ܝܡܐ ܡܨܥܝܐ. ܐܘܐ ܐܡܪܚ ܠܗ ܝܡܐ ܡܨܥܝܐ. طبعا التقسيم ܐܚܪܢܐ بالنسبة ܐܢܐ ܐܚܪܢܐ ܫܩܠ ܠܗ تقسيم نوعا ما حسب المناطق الجغرافية، ܒܣ ܐܢ ܚܕܟܐ ܥܒܪܚ ܓܘ ܕܐܢ تفاصيل ܓܘ ܕܐܘ موضوع، ܒܐܬܢ ܒܝܗܒܢ ܠܘܟܘܢ معلومات بالنسبة ܠܓܢܣܐ ܐܚܪܢܐ. ܓܢܣܐ ܝܡܐ ܡܨܥܝܐ ܩܡܘ ܦܐܫ ܩܪܝܐ ܒܕܐܘ ܫܡܐ؟ نسبة إلى مناطق جنوب أوروبا، ܕܢܦܠܝ ܥܠ ܚܙܩܐ ܝܢ ܐܓܢܐ ܕܝܡܐ ܚܘܪܐ ܡܨܥܝܐ، ܡܚܕܝ ܠܗ ܩܐ ܛܘܦܣܐ إسبانيا. ܐܝܬܠܘܟ ܐܘܦ برتغال، ܝܥܢܝ ܐܘܦ برتغال ܕܡܘܕ ܓܙܪܬܐ ܕإيبيريا، إسبانيا، برتغال، ܠܐܟܐ مناطق جنوب فرنسا، جنوب إيطاليا، ܬܝܡܢܐ ܕإيطاليا، يونان، مناطق ܠܐܟܐ ألبانيا ܝܢܐ، ܐܢܐ مناطق ܕܡܨܚ ܐܡܪܚ ܕܐܡܪܚ ܠܗ ܕܝܢܐ بلقان، ܡܚܕܝ ܠܗ صربيا، كروات، سلوفين، بوسنة، ܐܢܐ تقريبا ܐܘܦ ܐܢܐ ܐܡܪܚ نوعا ما ܐܝܬܝܐ ܝܢܐ ܕܐܘ ܓܢܣܐ، نوعا ما ܐܢܐ ܓܢܣܐ ܕܝܗܢ معروفة ܝܢܐ، ܩܕ خاصة ܓܘ ܕܐܢܐ مناطق جنوب أوروبا، شكل ܕܝܗܢ أكثر يميل للشرق، ܝܥܢܝ خاصة إسبانيا، جنوب إيطاليا، برتغال، نوعا ما شكل ܕܝܗܢ يميل إلى الشكل الشرقي. ܐܢܐ ܦܝܫܝ ܝܘܢܝ̈ܐ ܗܡ Greek، ܐܢܐ ܐܡܪܝ ܠܗ ܓܢܣܐ ܕܝܡܐ ܡܨܥܝܐ. ܦܝܫ ܠܗ ܩܪܝܐ ܐܗܐ ܫܡܐ ܕܝܡܐ ܡܨܥܝܐ نسبة إلى أنه مناطق ܕܝܗܢ ܢܦܠܝ ܓܘ ܐܡܪܚ ܓܘ ܝܡܐ ܡܨܥܝܐ، ܐܓܢܐ حوض البحر الأبيض المتوسط. ܐܝܬ ܚܕ ܡܢܕܝ ܐܝܬ ܡܘ طلاب، ܐܘܐ ܝܥܢܝ ܐܚܢܢ ܠܐܟܐ ܐܘܐ، ܐܢܐ حسب ܩܡ ܩܪܢ ܛܠܘܟ ܡܘܓܒ ܟܬܒܐ تقسيم، ܒܣ ܐܢ ܐܬܚ تقسيمات ܐܚܪܢܐ بالنسبة لأجناس أوروبا، ܐܝܬ تقسيمات ܐܚܪܢܐ. ܝܥܢܝ على سبيل المثال، ܐܢܐ نورdic ܝܢܐ ܢܦܠܝ مناطق اسكندنافية، ܐܝܬܠܘܟ ܬܡܐ ܝܐܡܪܝ ܠܗ الجنس الجرماني. جرماني ܐܘ ܝܐܡܪܝ ܠܗ آريين، ܡܚܕܝ ܝܢܐ ܓܪܡܢܝ̈ܐ، إنجليز، نمساويين، نوعا ما فرنسا، ܚܕ ܐܝܬ ܚܕ ܗܢܐ ܓܘܗ ܩܐ ܛܘܦܣܐ، ܐܢܐ ܝܢܐ آريين ܝܢܐ. فܠܐ ܡܨܚ ܐܠܐ ܚܕܕܚ ܠܗ ܐܠܐ إنه ܝܠܗ ܓܢܣܐ ܐܠܦܝܐ. ܐܚܢܝ ܫܩܠܚ ܠܗ ܒܡܘܓܒ المناطق ܓܘ ܟܬܒܐ، ܒܣ ܐܢ ܐܬܚ تفاصيل ܐܚܪܢܐ ܓܘ موضوع الأنثروبولوجيا وموضوع الأجناس البشرية، ܐܝܬ تقسيمات ܐܚܪܢܐ. مثلا ܐܝܬܠܘܟ ܓܘ إيطاليا ܓܢܣܐ ܪܗܘܡܝܐ ܝܠܗ، رومانيين، بالنسبة للإمبراطورية الرومانية القديمة. ܐܝܬܠܘܟ ܓܘ الكوت الشرقية، ܟܘܬܝ̈ܐ ܡܕܢܚܝ̈ܐ ܡܥܪܒܝ̈ܐ، ܡܚܕܝ ܠܗ ܓܘ إسبانيا وبرتغال. ܐܝܬܠܘܟ بالنسبة لمناطق أوروبا الشرقية، ܝܥܢܝ ܕܒܩ ܠܗ ܡܢ أوكرانيا، بلغاريا، ܐܝܬܠܘܟ ܠܐܟܐ مناطق البلطيق، بيلاروسيا، روسيا ܒܓܢܗ، ܝܥܢܝ ܐܡܪܝ سلافيين. ܝܠܗ ܓܢܣܐ ܕܝܢ Slavic. معروفة ܓܘ تاريخ، جنس السلافي، ܘܐܢܐ ܝܢܐ، ܡܨܚ ܐܡܪܚ تقريبا، ܘܨܪܒܝܐ، ܐܦ ܨܪܒܝܐ ܝܠܗ ܚܕ ܡܢܝܗܝ. ܐܢܐ ܐܣܪܝ ܒܚܕ وريض، ܝܥܢܝ تقريبا جينات ܕܝܗܝ، ܝܥܢܝ ܩܘܪܒܐ ܕܐܚܕܕܐ نوعا ما من ناحية ܓܝܢܝܬܝܟ ومن ناحية ܓܢܣܐ ܒܪܢܫܝܐ. زين، بالنسبة ܠܝܘܢܢ ܝܢܐ Greek. ܝܘܢܢ ܐܝܬ ܠܗ ܚܕ ܓܢܣܐ ܕܓܢܗ Greek ܝܢܐ، ܐܘܦ ܐܢܝ آريين ܝܢܐ، ܙܐ ܐܠܡܢܝܐ آريين ܝܢܐ، German ܝܢܐ ܓܘ شمال، ܝܘܢܢ ܝܢܐ ܓܘ جنوب، ܒܣ تقريبا ܐܝܬ ܠܗ ܝܥܢܝ ܡܨܚ ܐܡܪܚ متصلين من ناحية ܕܐܘܐ ܗܢܐ ܡܢܗ ܒܚܕܕܐ، okay؟ ܐܘܦ ܦܘܠܢܕܝ̈ܐ ܡܚܘܫܒܢ ܣܠܘܝ̈ܐ، ܦܘܠܢܕܐ، ܐܘܟܪܢܝܐ، تشيك، سلوفاك. بالنسبة ܠܗܢܓܪܝܐ، ܠܐ، تقريبا ܗܢܓܪܝܐ ܝܢܐ نوعا ما ܐܝܬ غزوات آسيوية ܕܝܠܗ ܩܝܡܐ ܒܝܗ ܐܬܝܠܐ، ܐܟܐ ܐܬܝܐ ܝܠܗ ܠܗܘܢ، قبائل الهون الآسيوية، ܝܢܐ المغول، ܝܢܐ تتر ومغول، ܥܒܝܕܐ ܝܢܐ احتلال ܩܐ ܗܢܓܪܝܐ، مناطق الدانوب تقريبا، ܘܚܒܝܛܐ ܝܢܐ من أجناس بشرية ܕܐܝ منطقة، فܐܝ منطقة ܕܗܢܓܪܝܐ تقريبا ܝܬܐ ܠܐܟܐ ܐܝܬ ܚܕ ܫܪܫܐ ܡܓܘܠܝܐ ܓܘܗ، ܝܥܢܝ آسيوي. قبائل الهون والمجار، ܦܝܫܬܐ ܝܠܗ دولة ܫܡܐ ܕܝܗ ܗܢܓܪܝܐ. ܐܘܐ ܝܗܘܐ ما يتعلق ܡܨܚ ܐܡܪܚ، بالنسبة ܐܝܬܠܘܟ ܠܐܟܐ ܗܘܠܢܕܐ ܘܒܠܓܝܟܐ، مناطق ܝܢܐ أراضي المنخفضة ܝܢܐ تقريبا، ܐܝܬ ܠܗ ܓܢܣܐ ܕܓܢܗ، ܡܨܚ ܚܫܒܚ ܗܘܠܢܕܝ̈ܐ ܐܘܦ ܐܢܝ، ܝܥܢܝ صفات ܕܝܗ ܡܩܡܝ صفات ال Nordic. ܠܐ، ܒܠܓܝܟܝ̈ܐ ܝܢܐ، ܡܨܚ ܐܡܪܚ ܝܢܐ ܡܨܥܬ Europe، ܩܘܪܒܐ ܝܠܗ ܓܢܣܐ ܕܐܠܦ ܝܢܐ، ܘܒܠܓܝܟܝ̈ܐ تقريبا ܦܪܢܣܝ̈ܐ ܝܢܐ نوعا ما. ܐܝܬܠܘܟ ܠܐܟܐ ܓܠܬܝ̈ܢ ܒܚܕܝ ܠܗ ܓܘ ܐܝܪܠܢܕܐ، جزيرة، شبه جزيرة ܐܝܪܠܢܕܐ، Wales، ܐܢܝ ܐܡܪܝ ܠܗ ܓܠܬܝ̈ܢ، ܐܦ ܐܢܝ ܝܢܐ قبائل ܦܪܝܫܐ ܕܓܢܗ، ܝܥܢܝ ܡܨܚ قبائل بحرية ܝܢܐ ܡܢ قبائل ܐܝܬ ܠܗ حضارات ܟܠܗ، ܝܥܢܝ ܚܘܛܐ ܐܘܪܘܦܐ، ܝܥܢܝ ܡܨܚ ܐܡܪܚ ܝܠܗ نوعا ما متعددة الأجناس ومتعددة الشعوب والأعراق، ܕܝܠܗ ܚܒܫܐ ܓܘܗ ܕܝܗ ܐܗܐ ܝܒܫܬܐ. ܐܘܐ ܝܗܘܐ ما يخص طلاب بالنسبة ܐܬ ܡܫܢܚ ܠܐܟܐ بالنسبة ܠܪܘܝܬܐ ܫܟܝܢܐ ܕܝܘܪܘܦ. موضوع ܪܘܝܬܐ ܫܟܝܢܐ ܕܝܘܪܘܦ. ܪܘܝܬܐ ܕܫܟܝܢܐ ܕܝܘܪܘܦ طبعا ܪܒܐ ܒܨܘܪܬܐ ܝܠܗ. ܝܥܢܝ ܫܩܠܚ ܠܗ قياسا ܒܐܣܝܐ، ܦܚܡܘܬܐ ܒܐܣܝܐ، ܦܚܠܬܐ، ܦܚܡܘܬܐ ܒܐܦܪܝܩܝܐ، ܝܢ حتى ܒܐܡܪܝܟܐ ܓܪܒܝܬܐ، ܐܡܪܝܟܐ ܬܝܡܢܝܬܐ، ܒܚܙܚ ܐܝܬ ܪܒܐ ܒܨܘܪܘܬܐ ܓܘ ܪܘܝܬܐ ܕܝܢ. طبعا ܐܝܬ ܚܕ رقم ܠܐ ܝܠܗ ܡܘܕܟܪܐ ܓܘ ܟܬܒܐ، ܒܣ ܝܥܢܝ يفضل ܟܬܒܬ ܠܗ. معدل نمو السكان ܓܘ ܝܘܪܘܦ نمو ܕܝܗ ܝܠܗ 0.3، ܐܘ رقم ܟܬܒܬ ܠܗ ܟܣܠܘܟ، 0.3 ܓܘ 100 ܝܠܗ معدل ܪܘܝܬܐ ܕܫܟܝܢܐ ܕܝܘܪܘܦ، ܘܐܘ ܚܕ معدل رقم ܪܒܐ ܒܨܘܪܐ ܝܠܗ. ܐܝܬ ܠܗ أسباب، أسباب ܕܝܗ ܕܐܗܐ ܒܐܬܚ ܐܡܪܚ ܠܗܝ ܐܢ ܒܣܡܐ ܠܘܟܘܢ. طبعا ܬܠܬܐ ܥܠܬ̈ܐ ܝܢܐ، ܗܠܒܬ ܐܢܐ ܥܠܬ̈ܐ ܣܗܡܐ ܙܘܕܐ ܫܩܠܝ طوعܐ ܟܢܘܫܝܐ، ܝܥܢܝ طابع اجتماعي، ܐܘ متعلق ܝܠܗ بالثقافة، ܝܥܢܝ culture الشعوب الأوروبية ܘܕܐܟܝ ܡܬܚܡܢܝ، ܝܥܢܝ ܡܨܚ ܐܡܪܚ نظرة ܕܝܗܢ ܘܚܙܝܬܐ ܕܝܗܢ، بالنسبة ܠܕܐܗܐ ܓܒܐ. طبعا طلاب، تقريبا، ܗܘܝܬܘܢ ܒܣܝܡܐ ܪܒܐ، ܝܥܢܝ ܐܢ ܩܐ ܚܕ ܕܪܫܐ ܐܚܪܢܐ ܡܟܡܠܚ ܠܗ ܗܪ ܐܘ ܡܠܘܐܐ ܒܓܢܗ ܕܝܗ. ܒܣܡܐ ܓܢܘܟܘܢ ܘشكرا ܡܨܝܬܐ ܕܝܘܟܘܢ.